တဘိ။ ကၢ်ဖီမနုၤကီၢ်က့ၤ ကိးနံၤကိးနံၤပၢ်ယၤ စတူးစတၢ်လၢအံၤန့ၣ် ကညီကၢ်ဖီ စတူးစတၢ်ဘီ။ ယမၤနၢၤမၤယၤ ကီးစီၤနီၢ်မ့ၢ်ကၢ်ဖီ ယပုၢ်တဘိ စတူးစလၢ်ဝဲနီၤစ့ယၤဘိ။ ပဘၣ်ဒၣ်န့ၣ် နံၣ်ထီၣ်ဖးနံၣ်ယၤလီၤ သးမၢဝဲန့ၣ် ဟီလၢနမၤတံာ်တာ်နၤကရၢယၤဘီ တံာ်ဘၣ်နံၣ်ထီၣ်ဖးနံၣ်ယၤလီၤဘိ။ ပကၢ်ဖီ ပထီၣ်အီၤန့ၣ်ဘိ မၤနၢၤမ့ၢ် မၤနၢၤမ့ၢ်ပၢ်မ့ၢ်န့ၣ် နကလဲၤလဲၣ် နၢ်ကလဲၤယၤ တလံၤကလိအီၤ။ ဖါတံၢ်ဧၢ, ကနံၤန့ၣ်ကနံၤ ယမိၢ်စဒူစလၢ်လၢအံၤ, ယမိၢ်စဖဲသယၤ။ ဖိဒၣ်ဘိ, ဖိဒၣ်ဘိ, ပယထီၣ်အံၤန့ၣ် ကၢ်ဃိန့ၣ် တပယၤပယၤတဘိ လ့ဖီယၤလၢကမၣ်လၢ ကိးနံၤကိးနံၤပၢ်အဟံၣ်အယီၤလၢန့ၣ်တဘိ ပကမၤယလီၤတမံၤ, ဖိဒၣ်ဘိန့ၣ်, ထီၣ်လံ, နကမၣ်မနုၤတမံၤ, နမၣ်ယၤ, ဘၣ်ဆၣ်န့ၣ်တၢ်နမံၤ, အဂၤမုၣ် နကမနုၤလဲၣ်, နန့ၣ် ကဲမနုၤ ပယကလ့ဖီနၤ, ယၤ လၢကွၢ်နၤယၤ ပတဘိဒံးဧါ, ကဲ ဝ့ၢ် မောင်သိန်း၊ နမၤမလဲၣ်။ ထံသီလံ။ ဝ့ၢ်။ မနံၤယဲၢ်ဘၣ်။ ဝဲလၢဃိဘၣ်လီၤ။ ယဲလၢဃိ ယဖိဒၣ်ဘိယၤ ကနံၤကနံၤဘၣ်နၤ စဒူစဒါနအီၤလၢလၢ ယဲလီၤလီၤယၤယၤ။ အ့ၣ်ဘၣ် နလီၤကွၢ်နဘိ လီၤကွၢ်ဘၣ် လၢနအံၤအိၣ်နီၣ် မူမ့ၢ် မ့ၢ်ယီၤအဲၣ် စခူ။ ဘၣ်နမ့ၢ်ဘၣ် ယထံသိ စခူစခူက့ပ့ၢ်ဘၣ် ပူၤသံပူၤသးန့ၣ် ယမၤဘၣ် စခူလီၤ စခူယၤဧၢ။ ကၢ်ကအိၣ်နီၣ်ဘိ မ့ၢ်အကၠီအ့ၣ် မ့ၢ် ကစၢၢ်ကစၢ်သရၣ် မ့ၢ်နဂၢၢ်ယီၤအ့ၣ် လၢပူၤသး နမၤကလီအီၤန့ၣ် မ့ၢ်ကၠီမနီၤနီၤ။ တခိၣ်နီၣ်ယၤ ဘၣ်ဒီး ပမၤထွဲလၢ ပကထဲလၢအိၣ် နီၣ်ထဲလၢန့ၣ် ကဲ ပလ့န့ၣ် ကထံသိပလ့န့ၣ်။ လၢခံ မ့ၢ်ယနီၢ်သးဘိ ဖိသၣ်မ့ၢ်လၢဆဲးဘၣ် ယၤလီၤယဘၣ်မၤစမၤဘၣ် ကျိတအီၤန့ၣ် ယဘၣ်မၤအီၣ်ငါအီၣ်ဖိဃါဖးကါ မ့ၢ်ဒၣ်ယၤသ့ၣ် ကထယူၤလၢခံယၤနၤ ကထယူၤလၢထူ ပဒၣ်ဘိ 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 နကၢ်ဖျဲး နကၢ်ဖျဲး နကၢ်မနီၤ န့ၣ် ပယံကမၤအံၤနၤ ပယံကမၤအံၤနၤ နဘိဖိလီၤတၢ်လံ လ့မ့ၢ်ဖိသၣ် လ့ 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 ကစဲးဘိ အယဲပၢ်အိၣ်ဒိၣ်န့ၢ်ယၤဘိ အယဲနမၤစမၤယၤဘိ ယဲလီၤကွၢ်မၤအကျိၤလီၤ. ဘၣ်နမ့ၢ်အီၣ်ထံအီၣ်ထူဂၤရၣ်ဒၣ် နကမိၣ်နလၢဖဲအံၤအီၤ တမ့ၢ်နကၢ်မနုၤ တဘိ နမုၢ်လၢယၤ အယဲပကၢ်နုာ်ဒွးသးန့ၣ် ပထီၣ်အီၤကတတီၤပတဘိ ပကၢ်ဆှၢဆှၢအီၤ ဘၣ်မ့ၢ် နၢ်လူၤဖးအံၤ ကရၢဃီဘူးဒိၣ်နၤအီၤ နဘၣ် နဂဲၤဘၣ်ဆဲးလူၤအီၤ တၢ်န့ၣ် နဃုအနဘၣ်ထၢ စမါလိာ် ဘၣ်ကဒုးထၢနၤ နဒံၣ်ဧါ။ မ့ၢ်ပစံးစၢ်နၤ နမိၢ်နပၢ်ဘၣ်လဲၣ်အိၣ် လၢယလီၤနသံန့ၣ် ပဒၢးအိၣ် အမ့ၢ်ပၢ်ညီလီၤန့ၣ် နမိၢ်အအၢန့ၣ် ကိးလီၤလဲၣ် ပဒၢးဘိ။ မ့ၢ်နီၤ ယကဒၢလူနၤ ပစံးစၢ်ကဒုးနကလံအီၤ နီၢ်လၢယၤနီၤ နဘၣ်ဆၣ်ယၤနီၤ ပဒၢးဘိ နဘၣ်ဆၣ်ယၤနီၤ။ ယဲနမိၢ် လၢဃုယလဲၤယိာ် ဂ့ၤဂ့ၤဘၣ်ဘၣ် ခူၣ်ဆူၣ်ထီၣ်ဘၣ်ယိာ် ယထီၣ်နၤ နၤလၢယၤ ပထီၣ်ဖးနံၤယၤ နကဘၣ်မၤကး စဖံးစမါ ကခိၣ်ကဂီၤနၤနီၤ ယလီၤနၤ ယကဒိးနၤအံၤယၤန့ၣ်ကလံဧါ လၢအလၢစကဲးဒိၣ်စုဝဲ ပဒၢးဘိ န့ၣ် မဒၢးဘိ လၢအီၤန့ၣ် မဒၢးဘိန့ၣ် လၢအီၤဝဲဝဲန့ၣ် ပယကဒိးနၤ ဟါ နီၢ်လၢယၤနီၤ နကဘၣ်ဆၣ်အီၣ်ဆၣ် ပဒၢးဘိ လၢအီၤလၢဝဲဒၣ်အီၤ နလၢန့ၣ် အီၤလၢယၤဒ် နအီၤလၢယၤနီၤ နကဆၣ်နကယၤ နမၤသမါနလၢမ့ၢ်ပဒၢးဘိ လၢအီၤလၢဝဲဝဲ ပစံးအနုၢ်ပူၤနၤနီၤန့ၣ် လၢဃံ လၢဃံ နလၢ ချ့ချ့ဘၣ်ဘၣ် ယဲလၢယပဒၢးဘိန့ၣ် ယဘၣ်အိၣ်ဘၣ်အၢဘၣ်လဲၣ် နဒၣ်ဘၣ်အ့ နသ့ၣ်ယၤစနၢမ့ၢ်လၢ ပဒၢးဘိ လၢန့ၣ်ပဒၢးဘိန့ၣ် မ့ၢ်န့ၣ်ဘၣ်က့န့ၣ်လံ ပဒၢးဘိ နဂဲၤကတီၢ်တၢ်နီၤ ဘၣ်က့ နက နဃိလၢကနံၣ်ကစၢ်အရၢစီလဲၣ်ဘၣ်ယိၤ န့ၣ် နကလူဘၣ်က့ယဘိ နကမၤမနုၤလဲၣ် ပဒၢးဘိယဲ နသံအီၤလၢဂီၤ လၢခံဂီၤ နသံအီၤလၢဂီၤ အယဲမတဘၣ်န့ၣ် နဖဲန့ၣ်မၤကူယိာ် ကဲ ယလူနၤအအိၣ်လံန့ၣ် လံပဒၢးဘိန့ၣ်န့ၣ်